ເວົ້າແບບແມ່ນລຸງເອີຍ, ນັກການເມືອງແມ່ນ ກະນັ້ນລະ. ນັກການເມືອງທ້ອງຖິ່ນກະຫາຜົນປະໂຫຍດນຳປ່າໄມ້, ນຳສິນຄ້າຊາຍແດນ. ງານແຕ່ງຫຼານຊາຍ ເກີດຢູ່ນີ້ແຫຼະ ຫຼານຊາຍນະ ເອົາເມຍຄົນອາເຈນຕິນາ ຈະແຕ່ງງານ ສອງສັງຄົມ ສອງຊາດ ສອງວັດທະນະທຳມາແຕ່ງກັນເນາະ ກະໄດ້ລູກໄປລະ ໄປແຕ່ງງານທີຫຼັງເນາະ. ເອົາເຂົ້າໄປງານວັນມົງຄຸນຂອງເຂົາ ກໍເປັນເຖົ້າເປັນແກ່ກໍໄດ້ໄປເນາະ ກໍເລີຍຂາດມື້ວານນີ້ ຂໍໂທດຂໍອະໄພນຳຫຼາຍໆເດີ. ເອົາ ສະບາຍດີພີ່ນ້ອງ ລູກຫຼານລາວໄທຫົວໃຈດຽວກັນເພື່ອເສລີພາບ ແລະ ປະຊາທິປະໄຕທຸກໆທ່ານ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. Welcome to everyone. Bienvenue à toutes et à tous. ຍິນດີຕ້ອນຮັບທຸກທ່ານເນາະ. ສະຫວັດດີຄັບ ສະບາຍດີ. Good morning. Bonjour. ສຸພາບບອກວ່າ ສະບາຍດີຄັບລຸງ ຟັງຈາກຂອນແກ່ນຄັບ. ຄັນມື້ໃດບໍ່ໄດ້ຟັງລຸງເວົ້າ ນອນບໍ່ຄ່ອຍຫຼັບ. ໂທ້ ຂອບໃຈຫຼາຍໆເດີ. ລຸງທອງພາທ່ຽວວ່າ ສິນຄ້າຂະເໝນມີແຕ່ປວກກັບເຫັດລະໂງກ ເຫັດປວກ ເຫັດລະໂງກ. ໄທສົ່ງສິນຄ້າໄປຂະເໝນຢູ່ ຊູລົດ ນ້ຳປາກະປ໋ອງ ຂະເໝນສົ່ງສິນຄ້າຕາມຊາຍແດນເປັນເຫັດເປັນອັນນັ້ນຊື່ໆເນາະ. ແມ່ນ. ດັ່ງນັ້ນ ຖ້າປິດຊາຍແດນກະຜູ້ເຈັບກະແມ່ນຄົນໄທ. ຄົນຂະເໝນເຂົາກະມີເຂົ້າກິນຢູ່ ແມ່ນບໍ່? ແຕ່ການໃຊ້ສະບູ ແຟັບ ນ້ຳປາ ແມ່ນຄົນໄທເປັນຄົນຂາຍ ພໍ່ຄ້າກະເຈັບ. ມັນເຈັບກັນທັງສອງນັ້ນແຫຼະ ແຕ່ວ່າປະເທດທີ່ເຈັບຄືຜູ້ທີ່ວ່າອຶດຢາກໝາກແຄນທັງສອງປະເທດ ຜູ້ທີ່ຕົກທຸກໄດ້ຍາກຫັ້ນນະ ຫາເຊົ້າກິນຄ່ຳ. ພໍ່ຄ້າຊາຍແດນກະຊື້ຂອງນາຍທຶນໄປຂາຍເອົາກຳໄລເລັກໆນ້ອຍໆ ຕາມຊາຍແດນນັ້ນແຫຼະ ຫາກິນໄປນັ້ນແຫຼະ. ເຮົາກະເຄີຍເຫັນກັນແຫຼະເນາະ. ເຮົາເຂົ້າໃຈຫົວໃຈຫົວອົກຂອງທັງສອງຄົນນັ້ນແຫຼະ. ຄົນທຸກຕ້ອງໄດ້ຮັບ. ຄົນທີ່ເຂົາຍຸຍົງໃຫ້ເກີດນະ ມັນບໍ່ໄດ້ທຸກດອກ. ຮຸນເຊັນມັນກະບໍ່ໄດ້ທຸກ ມັນໄດ້ກິນ ລູກມັນໄດ້ກິນ ເມຍມັນໄດ້ກິນ ຄອບຄົວມັນໄດ້ກິນເນາະ. ມື້ນີ້ປະເດັນນີ້ຊິມາເວົ້າກ່ອນວ່າ ອາເມລິກາຫັ້ນນະ ເຂົາກະມີຫຼາຍພັກຫຼາຍຝ່າຍເນາະ. ສະຫະລັດອາເມລິກາ ບິນເກດ ໄດ້ຍົກຊັບສິນເກືອບທັງໝົດໃຫ້ຊາວອາຟຣິກາ. ເປັນຫຍັງຈັ່ງໄປຊ່ອຍຊາວອາຟຣິກາ? ຊາວອາຟຣິກາຍາກຈົນ ຍາກຈົນຫຼາຍ ເລື່ອງການສາທາລະນະສຸກ ເລື່ອງອີ່ຫຍັງອີ່ຫຍັງ ໄປຊ່ວຍຊາວອາຟຣິກາ 200 ພັນລ້ານ ຍົກຊັບສິນໃຫ້ຊາວອາຟຣິກາ ນີ້ນະ ນີ້ແຫຼະພີ່ນ້ອງ. ດັ່ງນັ້ນຄົນອາເມລິກາ ນາຍບິນເກດນີ້ ຜູ້ສ້າງ Microsoft ຜູ້ສ້າງເລື່ອງຫົວສະໝອງຄອມພິວເຕີນີ້ ໄດ້ຍົກຊັບສິນໃຫ້ຊາວອາຟຣິກາ ກໍແປວ່າເຂົາໃຈດີ. ຂ້າພະເຈົ້າວ່າຈຳນວນໜຶ່ງໃນເອເຊຍນີ້ກໍໄດ້ຮັບຜົນປະໂຫຍດຈາກ Microsoft ຈາກບິນເກດນີ້ຫຼາຍ, ຮອດຫວຽດນາມກໍໄດ້ຮັບ ຫຼາຍປະເທດ. ແຕ່ຂ້າພະເຈົ້າບໍ່ຈັກວ່າປະເທດລາວໄດ້ຮັບຫຼືບໍ່ ການຊ່ວຍເຫຼືອຈາກບິນເກດ. ຂ້າພະເຈົ້າວ່າຄົງມີ. ສະບາຍດີຫຼານຕອບແທນເນາະ, ສະບາຍດີເມຄາເນາະ. ສົງຄາມໃນປະເທດລາວຢຸດຫຼືຍັງຄັບ? ຄົງໄມ່ຢຸດ, ພຽງແຕ່ຕອນນີ້ມັນງຽບ ມັນປິດ, ມັນໄມ່ຢຸດດອກ. ຮັບຮອງວ່າຍັງໄມ່ຢຸດ. ຄັນມັນໄດ້ກໍ່ຕົວຂຶ້ນແລ້ວ ໄຟທະລຸຂຶ້ນແລ້ວ ໄຟໄໝ້ປ່າແລ້ວນະ, ມັນຍັງລາມໂກນຢູ່ນະ ເນາະ. ນັ້ນແຫຼະພີ່ນ້ອງ, ເລື່ອງປະເທດສະຫະລັດອາເມລິກາ ມັນມີນາຍທຶນຫຼາຍ, ມັນມີຄົນຮັ່ງຫຼາຍ, ມັນມີເສດຖີຫຼາຍ. ຖ້າວ່າເສດຖີແຕ່ລະຄົນນັ້ນໃຈດີ, ເຂົາກໍບໍລິຈາກກັນຫຼວງຫຼາຍໄພມາກ. ບໍລິຈາກຜ່ານຢູເນສໂກ, ບໍລິຈາກຜ່ານຢູເສດເນາະ, ກັນທຸກສິ່ງທຸກຢ່າງພີ່ນ້ອງ. ໃຜຮັບລາວຢູ່ແບບສະຫງົບ. ປະເທດລາວເປັນປະເທດເລັກໆ, ລາວໄທໃຄ ໃຄຄັບ ລາວຂໍຢູ່ແບບສະຫງົບ. ພີ່ນ້ອງ ແລ້ວມື້ນີ້ຈະມາເວົ້າເລື່ອງໃນປະເດັນທີ່ຈະເຂົ້າກ່ອນ ແຕ່ມື້ວານນີ້ກໍ ມື້ກ່ອນກໍເວົ້າເລື່ອງລາວໄປແລ້ວເນາະ ເວົ້າລາວໄປແລ້ວ. ມື້ນີ້ຈະມາເວົ້າເລື່ອງວ່າ ຄວາມຂັດແຍ່ງໃນໂລກນີ້ ສະບາຍດີຜົວລາວ ຜົວລາວເນາະ ມາຈາກລັດທິຄອມມິວນິດ ມາຈາກຜະເດັດການເນາະ. ຜະເດັດການນີ້ ເພື່ອຂະຫຍາຍອຳນາດຂອງຜະເດັດການນີ້ ເຂົາທຸ້ມທຸກຢ່າງ. ເຂົາບໍ່ໄດ້ມີຜູ້ແທນຈະມາຄັດຄ້ານເຂົາ. ເຂົາບໍ່ມີຜູ້ໃດຈະມາຂວາງເຂົາ ຄືດັ່ງຈີນ ຄືດັ່ງຣັດເຊຍ ໃຜຂວາງບໍ່ໄດ້. ເຂົາຈະຊ່ອຍໃຜ ເຂົາຈະເອົາປືນໃຫ້ໃຜ ເຂົາຈະໄປເອົາປືນຈາກໃຜມາຂ້າຜູ້ໃດ ເຂົາເຮັດ. ອັນນີ້ຄືຄວາມອັນຕະລາຍຂອງຜະເດັດການ. ສະໄໝຮິດເລີຄືກັນ ຊິເອົາຄົນໄປເຂົ້າເຕົາເຜົາ. ສະບາຍດີທ່ານວີລະຊົນ. ຊິເຜົາໃສ່ແກັສ ຊິຂ້າປະຊາຊົນ ຊິຂ້າເດັກນ້ອຍ ຊິເຕະລົງຫຼຸມໃຫ້ມັນຕາຍໝົດ. ມັນກະແປວ່າຜະເດັດການມັນເຮັດໄດ້. ໃນລາວນີ້ນະ ຈະທຸກຈະຍາກ ຈະດີຈະຊົ່ວ ຈະເປັນແນວໃດກໍຕາມ ຜະເດັດການທອງລຸນ ຜະເດັດການສອນໄຊ ມັນເຮັດໄດ້ພວກນີ້ນະ. ປະຊາຊົນຮ້ອງວາກໆຢູ່ ມັນກໍເຮັດຫຍັງບໍ່ໄດ້ ເພາະວ່າບໍ່ມີອຳນາດ. ໃນປະເທດປະຊາທິປະໄຕນີ້ ປະຊາຊົນມີອຳນາດຕໍ່ລອງ. ອຳນາດຂອງປະຊາຊົນຄືປາຍປາກກາ. ຖ້າພັກນີ້ບໍ່ດີ ເຂົາກໍສາມາດປ່ຽນໄດ້ທຸກໆ 4 ປີ ການເລືອກຕັ້ງ. ດັ່ງນັ້ນ ປ່ຽນຄົນປົກຄອງ ປ່ຽນຄົນບໍລິຫານ. ນີ້ ມັນເປັນແບບນີ້. ອັນນີ້ແມ່ນການປ່ຽນແປງຂອງປະຊາທິປະໄຕ. ອຳນາດທີ່ໄດ້ມາຈາກປະຊາຊົນ ໄດ້ອຳນາດຈາກປະຊາຊົນ ເຮັດເພື່ອປະຊາຊົນ ແລະ ປົກຄອງຈາກປະຊາຊົນ. ປະຊາຊົນສົ່ງຕົວແທນມາ, ຕົວແທນກໍຄືຜູ້ແທນເຂົາ. ນາຍົກກໍເລືອກມາຈາກຜູ້ແທນເຂົາ, ຕົວແທນຂອງເຂົາມາເປັນນາຍົກ, ມາເປັນປະທານປະເທດ. ການບໍລິຫານຂອງເຂົາຈຶ່ງເຮັດເພື່ອປະຊາຊົນ, ຈຶ່ງແຄປະຊາຊົນ ແລະ ອຳນາດໄດ້ມາກໍໄດ້ມາຈາກປະຊາຊົນ. ເຫັນບໍ່ລະ? ອັນນີ້ແຫຼະເລື່ອງປະຊາທິປະໄຕ. ແຕ່ຜະເດັດການຄອມມິວນິດບໍ່ແມ່ນໄດ້ມາຈາກປະຊາຊົນເດ້. ມັນໄດ້ມາຈາກຫົວຄິດຜະເດັດການຄົນໃດຄົນໜຶ່ງ ທີ່ເສກສັນປັ້ນແຕ່ງຂຶ້ນມາ ແລະ ໄປນິຍົມຊົມຊອບລັດທິ, ເອົາລັດທິເປັນໃຫຍ່. ປະຊາຊົນຊິຕາຍຊິຍາກກະຢ່າຂອງມັນ, ຄົນຊິແຕກຊິແຍກກັນກະຢ່າຂອງມັນ. ດັ່ງລາວປັດຈຸບັນນີ້ ປະເທດນ້ອຍໆ ເປັນຫຍັງຈັ່ງມີອົບພະຍົບໄປຮອດ 2-3 ລ້ານຄົນຢູ່ຕ່າງປະເທດ? ເປັນບໍ່? ເປັນຫຍັງ? ແລ້ວນາຍທອງລຸນກັບນາຍສອນໄຊນີ້ມັນແຄບໍ່? ມັນແຄວ່າຄົນລາວໜີຈາກປະເທດ? ມັນແຄບໍ່ວ່າ ສະບາຍດີແກ້ວເມັກ ມັນແຄບໍ່ວ່າລູກຫຼານລາວນີ້ໄປເປັນແຮງງານຢູ່ບ່ອນອື່ນ, ໄປຫາເງິນຢູ່ບ່ອນອື່ນ, ໄປສ້າງປະເທດອື່ນ, ໄປເຮັດຢູ່ໃສກໍສ້າງປະເທດນັ້ນແຫຼະ. ປວກນີ້ນະ, ເຜິ້ງນີ້ນະ, ສັນຊາດຕະຍານຂອງສັດ ຕົວເຜິ້ງຕົວປວກ, ແຕ່ມັນໄປເກັບອາຫານ ຫຼືມັນໄປດູດນ້ຳດອກໄມ້ມາ, ມັນກໍມາສ້າງຮັງມັນເຮືອນມັນ, ມາລ້ຽງລູກມັນ, ລ້ຽງຫຼານມັນ, ລ້ຽງພີ່ນ້ອງມັນ, ລ້ຽງຄອບຄົວມັນ. ຂະໜາດເຜິ້ງໄດ໋ນີ້ນະ. ບາດນີ້ຄົນມັນຕ່າງໄດ໋. ສົມມຸດໄປເຮັດງານຢູ່ປະເທດໄທ, ເຈົ້າກໍສ້າງສາຢູ່ປະເທດໄທ, ໄດ້ຄ່າແຮງງານບໍ່ໄດ້. ແຮງງານນະເອົາມາບ້ານ, ກິນຢູ່ບ້ານເຂົາເຄິ່ງໜຶ່ງ, ເອົາສົ່ງມາເຄິ່ງໜຶ່ງ, ມັນເປັນນ້ອຍນິດ, ມັນຫາຍໄປແລ້ວ. ລຸງຄິດແນວໃດກັບຂະເໝນ? ກະລຸງກໍເຄີຍໄດ້ເວົ້າມາແລ້ວເດ້, ຂະເໝນກໍເປັນເຄື່ອງມືຂອງຈີນ, ຍົວະເບິ່ງ. ນັກການເມືອງກໍຢາກໃຫ້ມັນເກີດແບບນັ້ນ ເພື່ອເຂົາຈະຫາຜົນປະໂຫຍດ. ທັງນັກການເມືອງທັງສອງປະເທດ, ນັກການເມືອງໄທ, ນັກການເມືອງຂະເໝນກໍແບບນັ້ນ, ຫາປະໂຫຍດກັບເລື່ອງແນວນີ້, ຄວາມຂັດແຍ່ງເລື່ອງຊາຍແດນ, ແລ້ວກໍລອງເຊີງກັນເບິ່ງ. ເຈົ້າສົ່ງທະຫານໄປ ເຈົ້າກໍມີລາຍຈ່າຍ, ເຈົ້າໄປລົບແຮ່ງມີລາຍຈ່າຍ, ເຈົ້າຊື້ອາວຸດ, ຢາກຊື້ອາວຸດກໍຕ້ອງສ້າງເລື່ອງແບບນີ້ຂຶ້ນມາ. ຢາກໄດ້ອຳນາດກໍຕ້ອງສ້າງເລື່ອງແບບນີ້ຂຶ້ນມາ, ຢາກຍຶດອຳນາດກໍຕ້ອງສ້າງເລື່ອງແບບນີ້ຂຶ້ນມາ. ມັນມີຫຼາຍແບບເດີ້, ມີຫຼາຍແບບເນາະ. ມັນບໍ່ແມ່ນເລື່ອງວ່າຄັ້ງຊາດ ຫຼື ຊາຍແດນນັ້ນ ສ່ຳນັ້ນມັນຈະຊ່ວຍໃຫ້ດີຂຶ້ນ. ມັນມີກັນມາຍາວນານແລ້ວເນາະ, ມີກັນມາຍາວນານແລ້ວ, ບໍ່ວ່າຂະເໝນ ບໍ່ວ່າລາວ ບໍ່ວ່າຫຍັງກໍຕາມ. ຖ້າຜູ້ຢາກໄດ້ນີ້ ຢາກໄດ້ໄປເບິດ, ຜູ້ຢາກໄດ້ ມັນກໍເປັນແບບນັ້ນ. ແຕ່ປະຊາຊົນຊິຕາຍຊິຫຍັງຫັ້ນບໍ່ສົນ, ສົນໃຈແຕ່ວ່າຢາກໄດ້, ຢາກຂະຫຍາຍອິດທິພົນ, ຢາກແຜ່ອຳນາດ, ຢາກຂະຫຍາຍຂອບເຂດ. ດັ່ງນັ້ນກໍເປັນຈັ່ງຊີ້ເນາະ. ບັດນີ້ເວົ້າເລື່ອງວ່າອຳນາດຜະເດັດການນີ້ນະ ກຳລັງແຜ່ເຂົ້າໄປໃນຫົວຂອງຄົນ ເລື່ອງຄວາມນິຍົມ, ສ້າງຄ່ານິຍົມຂຶ້ນມາ, ໂຄສະນາຂຶ້ນມາ, ເລີຍຂາດຄວາມນຶກເຖິງວ່າຄວາມຖືກຕ້ອງ, ຄວາມເໝາະສົມ, ຄວາມຍຸຕິທຳ ແລະ ເສລີພາບປະຊາທິປະໄຕ, ລືມໄປ, ເຜີນຳຄວາມເຂັ້ມແຂງ, ນຳຄວາມນິຍົມ. ຢາກໃຫ້ຣັດເຊຍຊະນະ, ຢາກໃຫ້ຈີນຊະນະ, ຢາກໃຫ້ອາເມລິກາລົ້ມ, ຢາກໃຫ້ພວກປະຊາທິປະໄຕນີ້ລົ້ມ. ລາວບາງຄົນກໍເປັນແນວນັ້ນ, ຄົນໄທບາງຄົນກໍເປັນແນວນັ້ນ. ນີ້ແຫຼະ ມັນຫຼົງໄປເລີຍ, ມັນຫຼົງໄປເລີຍ. ດັ່ງນັ້ນ ຄົນລາວນີ້ຈຶ່ງບໍ່ມີຄວາມຮູ້ສຶກວ່າໂຕເອງເປັນໃຜ, ບ້ານຢູ່ໃສ, ທີ່ເກີດທີ່ຝັງສາຍແຮ່ ສາຍແພສາຍບືໂຕເອງຢູ່ໃສ, ພໍ່ແມ່ມາຈາກໃສ. ມາຕົກອາເມລິກາແລ້ວເຂົາກໍລືມໄປ, ຫຼົງໄປ, ໄຫຼໄປ, ເພີດເພີນໄປນຳອາຫານການກິນ, ເພີດເພີນໄປນຳໜ້າທີ່ການງານຂອງເຂົາ. ເຫັນບໍ່? ຄົນບໍ່ມີປະເທດ ມັນກໍເປັນແບບນັ້ນສ່ວນຫຼາຍ. ແທນທີ່ຈະເຫັນໃຈ, ແທນທີ່ຊິເຂົ້າໃຈວ່າຕົວເອງເປັນໃຜ, ມາແຕ່ໃສ, ເປັນຫຍັງຈັ່ງມາ, ເຂົາກໍບໍ່ເຂົ້າໃຈອີກ. ອັນນີ້ກໍໄດ້ ຍາກ, ຍາກເດີ້ ຄົນທີ່ເປັນແບບນັ້ນນະ. ບັດນີ້ຄົນຢູ່ໃນປະເທດ ມື່ນຕາເມົາໆຢູ່ ກໍເຫັນຢູ່ເຂົາຂົ່ມເຫງ, ແຕ່ຈະເປັນຄວາມສາມັກຄີ, ເປັນນ້ຳໜຶ່ງໃຈດຽວກັນ, ປົກປ້ອງຜົນປະໂຫຍດຕົວເອງ, ຮັກສາມາຕັ້ງແຕ່ບັນພະບຸລຸດເຮົາເຄີຍປົກປັກຮັກສາມາ ກໍບໍ່ມີ, ກໍບໍ່ເຮັດ. ເຫັນບໍ່? ມັນກໍເປັນແບບນີ້ແຫຼະ. ດັ່ງນັ້ນ ຄົນນີ້ຕ້ອງໄດ້ໃຊ້ຄວາມຄິດ. ທະຫານໄທກັບທະຫານຂະເໝນຖຽງກັນເອົາເປັນເອົາຕາຍ, ຜົນສຸດທ້າຍ ແຫກຕາປະຊາຊົນ, ຫຼິ້ນລະຄອນໃຫ້ຄົນດູນັ້ນແຫຼະ, ກໍຄ້າຍໆນັ້ນແຫຼະ, ຄ້າຍໆ ເໝືອນດັ່ງນັ້ນແຫຼະ. ມັນເປັນເກມການເມືອງຂອງເຂົາເນາະ. ຖ້າເຂົາຢາກໃຫ້ມັນມີເລື່ອງຫຍັງ ເຂົາກໍສ້າງຂຶ້ນມາ, ດັນຂຶ້ນມາ ເພື່ອຈະໄປຫາຜົນປະໂຫຍດແຖວນັ້ນ, ເພື່ອຈະສ້າງຄ່ານິຍົມແຖວນັ້ນ, ມີໝົດ. ຝ່າຍເສື້ອເຫຼືອງກໍປຸກລະດົມໃຫ້ຕໍ່ຕ້ານເລື່ອງຊາຍແດນ, ຕໍ່ຕ້ານຂະເໝນມາຕະຫຼອດ, ຝ່າຍເສື້ອເຫຼືອງນີ້ນະ. ຝ່າຍເສື້ອແດງກໍຕອນມີບັນຫາກໍໄປຂະເໝນພຸ້ນ, ຮອດໄປປະທ້ວງໄປຮ່ວມຮຸນເຊນພຸ້ນ. ເຫັນບໍ່? ລຸງກໍເຫັນ ນັດທະວຸດ ຈະຕຸພອນ ແລ່ນໄປຂະເໝນພຸ້ນຄາວນັ້ນ. ເຫັນໝົດ. ມັນມາບັດນີ້ພັດຊິມາເຮັດກໍ່ເລື່ອງນີ້ຂຶ້ນມາອີກ. ເຮົາກໍເຫັນກັນໝົດແລ້ວແຫຼະ ພີ່ນ້ອງເອີຍ. ອັນນ່າ ເລື່ອງພາສານ້ຳເນົາບໍ່ມີຮາກມີເອັນນີ້ເຫັນເບິດ. ບໍ່ມີອັນໃດຢັ້ງຢືນ, ບໍ່ມີອັນໃດທ່ຽງທຳດອກເນາະ. ມະນຸດ, ຄັນຊິເວົ້າມະນຸດບໍ? ມະນຸດເຮົາເຫັນໝົດແລ້ວ, ເຫັນທາດແທ້ມັນແລ້ວ. ຄົນບໍ່ມີຈຸດຢືນນີ້ນະ, ພະແລດໄປພະແລດມາ, ປ່ຽນໄປປ່ຽນມາ, ນັກການເມືອງຫຼາຍລີດຫຼາຍແສກນີ້ນະ, ເຮົາບໍ່ຕ້ອງການ. ເຮົາຕ້ອງການຈຸດຢືນອັນແນ່ນອນ, ຄວາມໝັ້ນຄົງ, ຄວາມຖືກຕ້ອງ, ຄວາມຍຸຕິທຳ, ເສລີພາບ ແລະ ປະຊາທິປະໄຕ, ຄວາມໝັ້ນຄົງ. ເຮົາຕ້ອງການຕົວນີ້. ນັກການເມືອງປະເພດນັ້ນເຮົາບໍ່ຕ້ອງການ. ທີ່ມັນກຳລັງເກີດຄວາມວຸ່ນວາຍຢູ່ຄູ່ມື້ນີ້ ກໍຍ້ອນນັກການເມືອງທີ່ບໍ່ມີຈຸດຢືນ. ນັກການເມືອງບໍ່ມີຄວາມເປັນທຳ, ນັກການເມືອງເຫັນແກ່ໂຕ, ນັກການເມືອງເຫັນແກ່ໄດ້, ບໍ່ວ່າໃນໃສກໍຕາມໃນໂລກນີ້ເນາະ. ດັ່ງນັ້ນ ຣັດເຊຍປັດຈຸບັນນີ້ເປັນລັດທິຜະເດັດການ.